ອັນກະເສດຕຳບົນ ຂໍຝາກຮອດກະເສດຕະກອນແດ່ເດີ ໂດຍສະເພາະກະເສດຕະກອນຊາວອຳເພີສ້າງຄ້ອມ ຈັງຫວັດອຸດອນທານີ. ຍາມນີ້ຊຸມເຈົ້າປູກຫຍັງຢູ່? ເຂົ້ານາປັງແມ່ນບໍ່? ເຮັດເຂົ້ານາປັງນັ້ນຟ້າວແດ່ ຟ້າວເອົາມາຂຶ້ນທະບຽນກະເສດຕະກອນແດ່ ບໍ່ແມ່ນນັ່ງທັບອີ່ຫຍັງຢູ່. ບັດຍາມຄົນລະເຄິ່ງນັ້ນ ຄືບໍ່ຕ້ອງຖ້າໃຫ້ໃຜບອກ ຄືຟ້າວລົງທະບຽນໂລດ. ບັດໜ້າທີ່ເຈົ້າຂອງກະເສດຕະກອນນັ້ນ ໃຫ້ຂຶ້ນທະບຽນກະເສດຕະກອນຫຼັງຈາກເພາະປູກ 15 ວັນ ປູກຂ້າວປູກພືດໄດ້ ວ່າຊັ້ນ. ຈົນຍາມຊິກ່ຽວຈັ່ງເອົາມາຂຶ້ນ ແມ່ນບໍ່? ຍ້ອນຫຍັງ? ຍ້ອນວ່າ ຂ້ອຍໄດ້ຍິນມາດູແລ້ວເດີ ຍ້ອນວ່າໝູ່ມີຊື່ປະຊາຄົມ ແຕ່ເພິ່ນນະ ຍາມໝູ່ຂຶ້ນທະບຽນຕຶດໆ ເພິ່ນກໍບໍ່ຂຶ້ນນຳໝູ່. ຍາມໝູ່ມີຊື່ປະຊາຄົມ ເພິ່ນກໍຢາກຂຶ້ນລະ ແລ້ວກະຟ້າວມາຫາກະເສດຕຳບົນ ວ່າເອກະສານເພິ່ນຕົກຫຼົ່ນ ເອົາໄປຝາກຜູ້ໃຫຍ່ບ້ານ ແລ້ວຜູ້ໃຫຍ່ບ້ານເຮັດຂອງເພິ່ນເຫ່ຍ ເພິ່ນວ່າ. ບໍ່ແມ່ນດອກ ຍາມໝູ່ຂຶ້ນທະບຽນ ບໍ່ຢາກຂຶ້ນຊື່ໆ ຢ່າໂທດແຕ່ໝູ່ຫຼາຍ. ຍາມໝູ່ບອກໃຫ້ຂຶ້ນ ກະຮ້າຍໝູ່ ວ່າຂຶ້ນເຮັດຫຍັງ ຂຶ້ນກະບໍ່ໄດ້ຫຍັງ. ບັດໄດ້ເງິນ ກະໂທດໝູ່ອີກ ວ່າຄືບໍ່ບອກຂ້ອຍ ຍາມຂຶ້ນທະບຽນຄືບໍ່ບອກຂ້ອຍ. ບໍ່ບອກຈັ່ງໃດ ໝູ່ກະຂຶ້ນທຶດໆ. ເວົ້າມາໃຫ້ຂ້ອຍສູນເດີ ຂ້ອຍໄດ້ຍິນດູແລ້ວ. ອັນຟ້າວມາ ຄັນປູກພືດຢ່າງອື່ນບໍ່ແມ່ນເຂົ້າ ປູກຕົ້ນໄມ້ຕົ້ນໄຫຼ ປູກຜັກປູກຫຍ້າ ກະເອົາມາຂຶ້ນໄດ້ຄືກັນ. ຫຼືວ່າຊິລ້ຽງຈິ້ງຫຼີດກະຂຶ້ນໄດ້ ຂຶ້ນໄດ້ເບິດ ອັນໃດທີ່ຂຶ້ນຊື່ວ່າເປັນພືດ ເຂົ້າໃຈບໍ່? ຄັນເອົາມາຂຶ້ນຊ້າ ຂ້ອຍກະຊິຈົ່ມແບບນີ້ລະ. ຟ້າວເອົາມາຂຶ້ນແດ່. ໂອເຄ ຮູ້ເລື່ອງ.